ଆଜି ଗୋଟେ ନୂଆ ଭିଡିଓରେ। ଆଜି ଆମେ ରେଲ ରାସ୍ତା ନାଇଁ କି ଭିଡିଓ ବନାଇ ବୋଇଲେ ଅଛୁ। ରେଲ ରାସ୍ତା ଯେତେଟା ଏଟା ରେଲ ବାଲା ଅଛେ, ଆର୍ ସବୁ ଦେଖାଇବେ। ଏନେ ଦେଖ, ରେଲ ମନ୍ତେ ବୋଲେ ଅଛେ ଷ୍ଟେସନ ଲଗେ। ଆମେ ଆରେ ରେଲ ଆଇଲାନି, ଦେଖା ଭାଇ, ରେଲ ଆଇଲାନି। ସବୁ ଲୋକ ଦେଖବାସ୍। Welcome to Maulilia station. ଆରେ, ହାଇ ଗାଇସ୍, ମୋର ନମସ୍କାର। ଆଜି ଗୋଟେ ନୂଆ ଭିଡିଓରେ ଆମେ ନାଇଁ ସବୁ ରେଲ ରାସ୍ତା ବୁଲି ଯିବାକେ ନାଇଁ ଭିଡିଓ କରଲୁନି, ଭିଡିଓ ବନାଇଲୁନି। ଏଟା ଆମେ ରୁମ୍ ଭିତରେ ଅଛୁ, ସବୁ ରେଡି ହେଲାଇନି। ଏଟା ମାନେ ନାଟ କରବା ଲୋକ ନାଟ କରଲାଇନି, ମୋବାଇଲ ଦେଖବା ଲୋକ ମୋବାଇଲ ଦେଖଲାଇନି। ଏନେ ସବୁ ମନ୍ତ୍ରୀ ନେତା ମାନେ ଅଛନ୍। ଆମେ ସବୁ ବର୍ତ୍ତମାନ ରୁମ୍ ଭିତରେ ଅଛୁ, ବାହାରନେ ଯାଇକି ତମକେ ଆଇକି ଖାଲି ଦେଖାଇବି। ତ ଏ ଗୋଟେ ଆମର ବଡ଼ କମେଡି ଏ। ଦେଖି ରେ ଶିବ, ଆର୍ ଭିଡିଓ ଦେଖ, 1 ମିଲିୟନ ଗଲା ଅଛି, ଆମର ବାଡ଼ି ଅଛି ଏବେ। ହାଇ ବୋଲତି, ହାଇ ବୋଲତି, ଆରେ। ହ୍ୟାଲୋ। ହ୍ୟାଲୋ, ନାଇଁ। ହାଇ ଗାଇସ୍, ଫାଇନାଲି ଆଇକି ଗଲା ଆମେ ତମକେ ଭିଡିଓ ଫୁଲ୍ ଦେଖାଇବୁ। 6 ଫିଟ୍ ମୁଁ ଦେଖାଇଲାଇନି, ତମେ ଦେଖତେ ରହ ବାସ୍। ହାଇ ଗାଇସ୍, ଦେଖା, ଆମେ ରୁମ୍ ଲକଡାଉନ ବାହାରଲୁନି, ଏଟା ଆମ ରୁମ୍, ଏଟା ରୁମ୍ ରହିଲା ଏଟା। ଆମ ରୁମ୍ ଲକଡାଉନ ଏବେ ବାହାରଲି ଗାଲୁନି, ଏଟା ରୁମ୍ ଲକଡାଉନ ସବୁ ଲୋକ ବାହାରଲୁ। ଏଟା ଗେଟ୍, ଏ ରୁମ୍ ଲଗା ଅଛୁ ଆମେ, ଏଟା ଗେଟ୍ ଲଗେଇଲୁ ଆମେ। ଫାଇନାଲି ଆମର ଗାଡ଼ି ଦେଖଲା, ଆମର ଗାଡ଼ି ବେଶୀ ଖରା ହେଲାନି, ବେଶୀ ଖରା। ହାଇ ଗାଇସ୍, ଚାଲ ଏବେ ଯିବା ଆମେ। ଫାଇନାଲି ଆମେ ରେଲ ରାସ୍ତା କାଟଲୁ, ରେଲ ଭିତରେ ଦେଖାଇବୁ, ପାଖେ ଏକା ଅଛି। ଏଠି ଦେ, ସବୁ ଲୋକ ଗେଁ ଗେଁ ଗାଲୁନି, ପାଖେ ଏକା ଅଛି। ରେଲ ଦେଖାଇବୁ ତମକେ, ରେଲ କେବେ ଦେଖିନ ରେ ବାସ୍ ଏତି ରେଲ। ଦେଖ, ଦେଖ, ଆମର ସାମନେ ଏକା ଅଛି ରେଲ। ସାମନେ ବେଶୀ ଲମ୍ବଟା ଅଛି, ବେଶୀ ବଡ଼ଟା ଅଛି। ଆରେ ଦେଖା, ଟେବଲା ଅଛି ଷ୍ଟେସନ ଏଟା। ଆମେ ପୁରା ଏଇ ରାସ୍ତାରେ ଗାଇଲୁ। ଆମେ ବୁଲବା ଗାଇଲୁ ଅଛୁ, ତମେ ନାଇଁ କି ଫାଷ୍ଟରୁ ଲାଷ୍ଟ ଯେ ଦେଖା, ମୁଁ ମାଉଥ ପକାଇ ନାଇଁ, ପୁରା ଖରା ବେଶୀ ହେଲାନି। ଓ, let's go, enjoy. Latrine ଭିତରେ ଆଗରେ ରହିଛି କାଇକି ଏଠି। ଏଠି ଜଗି ମାନେ ବସ, ମାଇଝି ମାନେ ବସ କାଇକି ନାଇଁ କି? ଦେଖା ରେଲ ରାସ୍ତା ଏଟା। କେ ମର ଭାଇ ବୋଲି କି ଆଇବାସ୍, ଆର୍ ନି ଆତ୍ମହତ୍ୟା କରବାସ୍। ଏ ଚାରଟା ରାଣ୍ଡୁ ଆମନା ତ କେମିତି କରବାଇ ଗୋଟେ। ଫାଇନାଲି ଷ୍ଟେସନ ଭିତରେ ଆଇଲୁ। ଷ୍ଟେସନ ଲଗ କେଟଲୁ ଷ୍ଟେସନ ଭିତରେ। କୁଣ୍ଡି ଫିଲ୍ଟର ପାଣି ଅଛି। ଦେଖ ଏଟା ଗେଟ୍, ରେଲ ଆଇଲେ ପୁରା ବନ୍ଦ ହେଇଯାଏସି ଏଟା। ଆରେ ଖାଇ କହିବି, ମତେ ଜାଣେ ନାଇଁ, କାଇଁ ଜାଗା ନାଇଁ, ଦେଖି ଦେଖି କହିବି ବୋଲେ। ନାଇଁ, ଏତ୍କି। ଏଟା ଦେଖା ତେଲେଙ୍ଗାନା ସେ ରେଲ ଷ୍ଟେସନ লগର ଏଟା, ରେଲ ଷ୍ଟେସନ ଏଟା। ତାର ଭିତରେ ଆମେ ଆଇଲୁ ଅଛୁ, ପୁରା ଦେଖା ସେ ଜାଗା ଏଟା, ସେ ଷ୍ଟେସନ ଲଗେ ଆଇଲୁ ଅଛୁ। ସେ ଭିଡିଓ ତ ଦେଖାଇ ନାଇଁ ପାରିଲି। ଆରେ ଏବେ ଭିଡିଓ, ଆରେ ସବୁ ଆଗ ତ ଗେଙ୍ଗ ଗଲାସନି। ଯୋଉ ଫଟୋ ନାଇଁ ଭାଇ, ଫାଇନାଲି ଆମେ ରେଲ ରାସ୍ତା ଷ୍ଟେସନ ଲଗେ ଆଇଲୁ। ଦେଖା, ପୁରା ରାସ୍ତା ଏଟା ଷ୍ଟେସନ ଲଗେ। ଏଠି ସବୁ ଉପରେ ଚେକଲାଇନି। ମୁଇଁ ଉପରେ ଗାଲନି, ସବୁ ଲୋକ ଦେଖବାସ୍। Welcome to Maulilia station. ଆରେ, ଉପରେ ଚେକଲୁ ରେଲ ରାସ୍ତା। ଏ ସବ୍ ଭାଇ, ଫଟୋ ଆନ ଭାଇ। କିଛି ଲୋକ ଗାଇ ଚେକଲେ। ହଁ? ରାସ୍ତା ମାନେ ଅଛେ। ସେ ବୁଲାବୁଲି କରଲାଇନି। ମୁଇଁ ସା ବୁଲଲେନି, ଭିଡିଓ ବନାବି। ରେଲ ଅଛି ଆମର ତଲେ ଏଟା ରେଲ ଅଛି। ଦେଖ, ସାମନେ ରେଲ ଅଛି ଏଟା। ତେନେ ମାନେ ଫଟୋ ମାନେ କାଟଲାଇନି, ମୁଇଁ ପୁରା ଭିଡିଓ ବନାଇବାକା ପୁରା ବାୟା ଅଛି। ଫାର୍ଷ୍ଟ ଟାଇମ୍ ଇ ଷ୍ଟେସନ ଲଗେ ଆଇଲି ଅଛି ଆମେ। ଶନିବାର ଦିନ ଗୋଟେ ଆଇଲାନି। ଆରେ ଏନେ ଆମର ରାମ ଭାଇ ମାନେ ସବୁ ଭିଡିଓ ଫଟୋ ପୁଡ଼ା କାଟା କାଟି କରଲାଇନି, ଫଟୋ କାଟଲାଇନି। ଫାଇନାଲି ଆମେ ବି ଫଟୋ କାଟବୁ। ରେଲ୍ ଆଇଲାନି, ଦେଖ ଭାଇ, ରେଲ୍ ଆଇଲାନି। ଜୋରେ ଆଇଲା, ଆଇଲା, ଚଲୋ। କମ୍ ଏତ୍କି ଲମ୍ କି, ବେଶୀ ଲମ୍ ନାଇଁ କି? ଭିଡିଓରେ ଆଜି ଆମେ ରେଲ୍ ରାସ୍ତା ନାଇଁ କି ଭିଡିଓ ବନାଇ ବୋଇଲେ ଅଛୁ। ରେଲ୍ ରାସ୍ତା ଯେତେଟା ଏଟା ରେଲ୍ ଯେତେବେଲେ ଅଛେ, ଆର୍ ସବୁ ଦେଖାଇବେ। ଏନେ ଦେଖ, ରେଲ୍ ମନ୍ତେ ବୋଲେ ଅଛେ ଷ୍ଟେସନ ଲଗେ। ଆମେ ପୁରା ସବୁ ପାଞ୍ଚ ଛଅ ଲୋକ ପୁରା ଆଇଲୁ ଅଛୁ, ଉପରେ ଫଟୋ ମାନେ କାଟଲାଇନି। ଆରେ, ଫାର୍ଷ୍ଟ ଟାଇମ୍ ରେଲ୍ ଷ୍ଟେସନ ଲଗେ ଆଇଲୁ ଅଛୁ। ସବୁ ହାଇ ବୋଲା ରେ। ହାଇ ବୋଲ ଦେ ଆସ। ହାଇ ବୋଲ, ସେ ଭାଇ ଫଟୋ କାଟଲାନି, ହାଇ ବୋଲ। ଆରି ଗୋଟେ ରେଲ୍ ଆଇଲାନି। ତମେ ନାଇଁ ସବୁ ଲୋକ ଦେଖ, ସବୁ ଗୋଟେ ଲୋକ ଏକା ଅଛୁ। ଆମେ ଦେଶିଆ ଭିଡିଓ ବନାଇବା ଲୋକ, ଦେଶିଆରେ। ଖାଣ୍ଟି ଦେଶିଆ। ଭାଇ ମାନେ ସବୁ ଫଟୋ ଫୁଟା କାଟା କାଟି କରଲାଇନି। ଆରେ, ଏନେ ରେଲ୍ ଆସୁଲି। ରେଲ୍ ଆଇଲାନି। ଆରେ, କୁନ ବାଟେ ଆଇଲାନି? ହାରନ ମାରଲାନି, ରେଲ୍ ଦେଖାଇବି ତମକେ। ଫାଇନାଲି ଆଇଲାନି। ହଁ, ଶିବ, ଶିବ, ଆରେ, ଆରେ, ହଁ, ଶିବ। ରେଲ୍ ଆଇଲାନି, ରେଲ୍ ଆଇଲାନି, ତମକେ ନାଇଁ ଦେଖାଇବି। ସାମନା ଏକ ଆଇଲାନି। ଦେଖା, ଆମ ରେଣ୍ଡିଆରଟା ରେଲ୍ ଷ୍ଟେସନ ଲଗେ ଅଛୁ ଏତେ ତେପସି। ଦେଖ, କେତେ ବଡ଼ଟା। ଲମ୍ ଦେଖା ଭାଇ, ଲମ୍ ଦେଖା, ପୁରା ଲମ୍ ଅଛେ ଷ୍ଟେସନ ଲଗେଟା। ଦେଖଲାସ୍ ପୁରା ବଡ଼ଟା। ଦେଖଲାଇ ଭୋକୁଆ କରେ ବନା ଆମକେ। ସବୁ ଭୋକୁଆ କରେ ଆମକେ ଦେଖଲାଇ ରେଲ୍ ଯିବା ଲୋକ ମାନେ। ଆମେ ଏଟା ଦେଖା, ତେଲେଙ୍ଗାନା ସେ ରେଲ୍ ଷ୍ଟେସନ লগର ଟା, ରେଲ୍ ଷ୍ଟେସନ ଏଟା। ତାର ଭିତରେ ଆମେ ଆଇଲୁ ଅଛୁ, ପୁରା ଦେଖା ସେ ଜାଗା ଏଟା, ସେ ଷ୍ଟେସନ ଲଗେ ଆଇଲୁ ଅଛୁ। ସେ ଭିଡିଓ ତ ଦେଖାଇ ନାଇଁ ପାରିଲି। ଆରେ ଏବେ ବର୍ତ୍ତମାନ ଘରେ ଗାଲୁନି। ଏବେ ଘରେ ଯିବୁ ରେ। ଘରେ ଯିବୁ। ସବୁ ହାଇ ବୋଲ ଦେ ଆସ ରେ, ସବୁ ହାଇ ବୋଲ ଦେ ଆସ ଘରେ ଗଲା ବେଲେ। ହାଇ ଗାଇସ୍। ଚାଲ, ଫାଇନାଲି ଆମେ ଘରେ ଗଲେ ଦେଖା ହେବା।